canale, un sogno di WhatsApp, no? ပါဒနာတော်နှစ်2082ခုနှစ်နတော်လာပြီးကျော်22ရက်2022ခုနှစ်စနဝရီလ10ရက်တနင်္ဂနွေနေ့ရန်ကုန်မြို့ဦးဝင်းတော်သိန်းစုသာသမီမြေမြစ်မိသားစုနှင့် စေကဘုနိုင်ကဥက္ကဋ္ဌကြီးဒေါက်တာခင်ခင်ဝင်းမိသားစုတို့ဤဓမ္မပူဇာအထုဓမ္မသဖြင့်ခန္ဓာနိုင်ဟောကြားအပ်တော်မကျမ်းမာသူများနှလုံးသွင်းရန်တရားလောကမှာတရားထုတ်တယ်ဆိုတာအချိန်နဲ့အခါနဲ့ဆေးရိုက်တဲ့ဝါသနာနဲ့ကိုင်းကြည့်အောင်မြတ်စွာဘုရားကကမ္မထာအမျိုးမျိုးကိုဟောကြားခဲ့တာလူတွေယောဂကုတဲ့စေတောင်မှာပဲအမျိုးမျိုးဖော်ဆက်ကြတာဖြစ်တယ်တမျိုးတည်းမဟုတ်ဘူး အဲ့တော့မြတ်စွာဘုရားတရားတော်မှာလည်းပဲသမထဝိပဿနာတရားလို့အချုပ်အားဖြင့်ပြောတော်တယ်ပဲသမထတရားဝိပဿနာတရားအမျိုးမျိုးရှိတဲ့ထင်ပဲကိုယ်ဆိုင်နဲ့ကိုင်းကြည့်တဲ့နှလုံးသွင်းတရားဟာအရေးကြီးတယ်ပေါ့နော်ကိုယ်ဆိုင်နဲ့ကိုင်းကြည့်တဲ့နှလုံးသွင်းတရားကိုနှလုံးသွင်းမှာယောဂနဲ့စိတ်တက်အောင်ပေးစွာ ဖြစ်ပေါ်နေတဲ့စိတ်ရဲ့အခြေအနေတွေဟာပြောင်းလဲပြီးတော့ကောင်းတဲ့အခြေအနေတစ်ခုရနိုင်တယ်။ဒါကြောင့်မို့သမာအဖြင့်တရားထုတ်တယ်တရားထုတ်တယ်ဆိုတာတမျိုးတည်းထုတ်နေရတာမဟုတ်။လောကမှာအာယုန်တွေကအမျိုးမျိုးရှိသည့်အတွက်ကြောင့်ကိုယ်မှာကိုယ်စိတ်အခြေအနေမှာဘယ်လိုအာယုန်တွေနဲ့ ကျုံတွေ့ပြီဘယ်လိုပတ်ဝန်းကျင်နဲ့ရှိနေတယ်ဆိုတဲ့အပေါ်မှာစဉ်းကျင်သုံးသပ်ပြီးတော့ဘာတရားနှလုံးသွင်းရမလဲဆိုတာမျိုးမြတ်စွာဘုရားခွဲခြားပြီးတော့ဟောထားတာရှိတယ်အချုပ်အပြင်းပြောလိုက်လို့ရှင်မြတ်စွာဘုရားဟောထားတာကမ္မထာ 40ကမ္မထာ 40ဆိုတာ ကမ္မထာထုတ်တဲ့အခါမှာအာယုံပြည့်အပ်ကမ္မထာရဲ့အာယုံအကြောင်းအရာ40လို့ဆိုလို့ရပေါ့နော်အဲ့ထက်မှနေမှာစင်ပွားသွားတာ၄စင်ပွားသွားတဲ့ဟာ၄ရှိသေးတယ်ပေါ့ဆေးတောက်တဲ့အခါမှာကိုယ်ယောဂနဲ့ကိုင်းကြည့်တဲ့ဆေးရှိသလို အထွေထွေယောဂပြောင်းနိုင်တဲ့အခြေမျိုးလည်းရှိတာပဲ။ဟုတ်ကမ္မထာဆိုတာလည်းပဲအဲ့တိုင်းပဲ။ကိုယ်မှာဖြစ်နေတဲ့အခြေအနေတစ်ခုပေါ်မှာခုစားရတဲ့နှလုံးသွင်းတရားပဲဖြစ်တယ်။ကိုယ်မှာဖြစ်ပေါ်နေတဲ့အခြေအနေတစ်ခုကိုစဉ်းကျင်သုံးသပ်ပြီးအဲ့ဒီအခြေအနေနဲ့ကိုက်ကြည့်တဲ့နှလုံးသွင်းမျိုးကိုနှလုံးသွင်းရမှာ။အလုံး ချုံကြည့်လိုက်တဲ့အခါကျတော့ကမ္မထာထုတ်တယ်ဆိုတာယောနိသောမနတိကာရတဲ့မှာအကျုံးဝင်နေပေါ့။ဝိုင်းဆက် တင်ရှင်း လို့ဆိုတဲ့အသိဉာဏ်နဲ့စဉ်းကျင်သုံးသပ်မှုတစ်ခုပါပဲ။အဲစဉ်းကျင်သုံးသပ်တဲ့အခါမှာကိုယ်မှာကိုယ်စိတ်ထဲမှာဖြစ်ပေါ်နေတဲ့အခြေအနေနဲ့ကိုက်ကြည့်တဲ့ဟာကိုပို့ပြီးတော့နှလုံးသွင်းပို့ပြီးတော့ အဲ့ဒီဖြစ်ပေါ်နေတဲ့မကောင်းတဲ့စိတ်အခြေအနေတစ်ခုကိုပျောက်စေပြီးတော့ကောင်းတဲ့စိတ်အခြေအနေတစ်ခုဖြစ်ပေါ်စေနိုင်တယ်။အဒီမှာမကျမ်းမာသူများနှလုံးသွင်းရတရားစွာ
ရသဗျာကိုယ်တိုင်ကအချိန်လေးရဟောတာခဲ့တဲ့တရားတွေပဲအချိန်လေးနဲ့ကိုင်းကြည့်အောင်ဟောတဲ့တရားအဲ့တော့ဘယ်မှာဟောတာတော့ဟုတ်ဆိုတဲ့ဒီတုတ်တန်လေးရဲ့အစရသဗျာဟာဝိစီတိုင်ဝိသလိမြုတ်ကုဒ္ဒဂရတောင်းအလာကျောင်းတိုက်ကို ရှောင်းရှင်းနေတဲ့အခိုက်မှာတပါးရင်ကြင်အောင်ခြင်းလို့ဆိုတဲ့ကမ္မထာနှလုံးသွင်းခြင်းတရားဆင်ခြင်းနေ့အခါမှာသရဝေယင်ဝါရဝေအောင်မှာတပါးရင်ကြင်အောင်နေထိုင်ပြီးတဲ့အခါမှာကုဏဂရသာလာကျောင်းထဲမှာဆောက်လုပ်ထားတဲ့ မကျမ်းမာတဲ့ယဟန်နေတဲ့ခိလနာသာလာလို့ခေါ်တဲ့အစာဦးရှိတယ်။မကျမ်းမာတဲ့ယဟန်နေဟာအဲ့ဒီခိလနာသာလာဆိုတဲ့အစာဦးထဲမှာသွားရောက်ပြီးတော့သတင်းသုံးနေချာတယ်။တရဝရင်ခန္ဓာကြီးရှိနေလို့ရှိရင်ခန္ဓာကြီးရှိနေလို့ရှိရင်မကျမ်းမာမှုဆိုတာဖြစ်လာတတ်တယ်။ ရသဗျာကိုယ်တိုင်တော့မှမကျမ်းမာတဲ့အခါမကျမ်းမာမှုဖြစ်တယ်။အဲလိုမကျမ်းမာမှုဖြစ်ပေါ်နေတဲ့ပုံကိုယ်ရအစဉ်ပြေစေရန်အတွက်ခိလနာသာလာမကျမ်းမာတဲ့ပုံကိုယ်နေထိုင်တဲ့အဆောင်ကျောင်းဆောင်မှာရသဗျာခိလနာတွေစီကြွသွားတယ်တဲ့ အဲ့လိုကြွသွားတဲ့အခါမှာယဟန်တပါးဟာမကျမ်းမာမှာဖြစ်တာအတော်လေးနဲ့အားနည်းနေတဲ့ယဟန်တပါးမကျမ်းမာမှာဖြစ်ပြီးတော့အင်အားတွေတော်ရုပ်လျော့နေတဲ့ယဟန်တပါးကိုအကြောင်းပြုပြီးတော့မြတ်စွာဘုရားကအတူတူကလိုက်ပါလာတဲ့ယဟန်တွေရောကိလနာယဟန်တွေရောအားလုံးကို ဒီကမ္မထံကိုဟောခဲ့တာပဲဖြစ်တယ်။ဒါကြောင့်မို့ဒီကမ္မထံကိုမကျမ်းမာသူများနှလုံးသွင်းရန်တရားလို့မှတ်သားကြရမှာဖြစ်တယ်။မကျမ်းမာမှုဆိုတာလူဟာစင်တာဝရကျမ်းမာနေကြတာမဟုတ်ဘူး။မကျမ်းမာတဲ့အခါရှိတယ်။ရှိရင်ဘယ်တရားမျိုးကိုနှလုံးသွင်းတဲ့လဲနှလုံးသွင်းရင်ဘယ်လိုအကျိုးသက်ရောက်မှုရှိတယ်လဲဆိုတာကိုမြတ်စွာဘုရားကရှင်းရှင်း ဒီတရားမှာဟောထားတာရှိတယ်။အဲ့ဒီမှာမြတ်စွာဘုရားကယဟန်နေကိုဟောတာတရားကတော့တုတ်တုတ်လေးပဲ။ယံကင်စီဘိက္ခွေဘိက္ခုဒုပလံခိလနကံပင်စဓမ္မနဝိဇဟန္တိ ဆိုလိုတဲ့အဓိပ္ပာယ်ကမကျမ်းမာလို့အင်အားလျော့ပါနေတဲ့မြည်သည့်ယဟန်ကိုပဲဖြစ်ဖြစ်ဟောဒီနှလုံးသွင်းရမည့်တရား၅မျိုးသူနှလုံးသွင်းနေမယ်ဆိုရင်ဒီတရား၅မျိုးကိုသူလက်လွတ်မထားဘူးဆိုလို့ရှိရင်အစင်တစိုက်နှလုံးသွင်းနေမယ်ဆိုလို့ရှိရင်တသေတံပါဋိကင်ခံ ဒီအကျိုးကျေးဇူးကိုမျှော်လင့်ရတယ်တဲ့ဒီကမ္မထံ၅မျိုးမြတ်စွာဘုရားဒီမှာကမ္မထံဆိုတာနှလုံးသွင်းမှုအချက်လက်တွေပေါ့နှလုံးသွင်းမှုအာယုန်တွေမြတ်စွာဘုရားပေးတယ်အဲ့ဒီ၅မျိုးကိုနှလုံးသွင်းမယ်ဆိုလို့ရှိရင်ဖော်ပြတဲ့အကျိုးကျေးဇူးကိုမျှော်လင့်နိုင်တယ်ဘာလို့ဆိုတော့နတ်စီရတိဝ အာသဝနံခယအနာသဝံစေတောဟိမုတ်တိပညာဝိမုတ်တိဒိဋ္ဌိဝဓမ္မေတယံပညာသစ္စိကတ္တဝဥပတ္တံပစ္စဝိဟရတိအချုပ်ပြောလိုက်တာကယဟန္တာဖြစ်ဖို့တောင်မျှော်လင့်နိုင်တယ်လို့ဆိုလိုတဲ့အဓိပ္ပာယ်ဒီတရားနှလုံးသွင်းကိုဒီတရားကိုမကျမ်းမာဖြစ်နေတဲ့အချိန်မှာဆင်ဆက်မပြတ်နှလုံးသွင်းနေမယ်ဆိုရင်တဲ့ဒီတရားတွေက
Tugu. Shin and alone ma swear ni de. Adwa diari ko biro. Adwa kene. Radme radfo. Yamo bua ma ve kura indi shibi. Piso ne ne tapio yashi ne. Sulura. Tingami wun alone do no shi. Shihana senti on chenai ne lupura. But Jamma Mapsini, say, my Tago, I was Susabin alone doing it, but Jangi Kilida, Dwari, Kondore, Yahana, Chiku, Yolin Lut on Yahnai name. Now, I'll be your inner. Governor alone doing Lubioja, a barn alone doing Amale. Pay how Sulura lesser. Yes, of Yaga, Tunia Nadu, hot heart, no, Governor, you see it too. Ronnie got them in that way, solution. But Ludi, I'm you, no longer am I. Any man, yes, of young, I'm you to beata. Eat a baku, baku. Aduba, nobody, guy, we had a deed. But mother, I wrote. Ludi, my go can I go let Dreda Musra, Magania. Go can I go let Dreadamu begin the loo? Gone ye need a buguri, goi pawanja buguri boma, Dreadamusale Makim. Dreadajin damachin loosure. Danaraga pyao. Lofu lua nide, Eddie Chema. Dreadazidi miani lucian. At the mapyao nebbi, toka yon eh. Why, Chamber? Dajamu, Dadamu, who shot Chabu. But a mother, I told her, make Gavita, no longer I make Gavita at all. Aduba, Nupati. Go, go, go. Go, yo, go by one chin, yo. So I do. Go, can I go lay? But then, my day, yon's a way so that any time you were singing, don't that poor Lore. Go net, young Dweeny at it, Sassandi at it, Buguri. Can I go, Halebe? Mademade, yon's a way, Surago. Singing Dweedo Chanzini will do a day. Aduba, Lupati, sir. Mademade, woo Surago, a change, tata, a dinyan, susu, say, shua, shunia. Revolution, my rosa. Go can I go ye with cheap yole? Or di can I go ye ha? A bien man de ada. A ye lean at pong beetle. A word is our singing tallow. A word dance our is singing tallow. A wind and that is a don't be tallow. That shin did it, they and did it, look here, be mellow. Can I go ring at? I do my good chill like my solution. But the easy are in a beauty day. Can I go out to them yet? Go about to a rat. A mawalo surede. Do can I go out to the haria? The kuma nidesiam, she woos or dreadora, dao adubalo cora, no? But dimide, you're the way you sing in Tondayam, eh? Era ma, tease it, thou ma. Dreda mutame musure. ทางก็ผ่าลงยาเออกูกูกูตรวจตาณีชินตุรวากูตรวจตาชินอะเพียงบวากูไม่ก้าวหน่อยอ่ะวุ่นนี่ก้าวทําไม่ได้ผิดนี่ไปสรุปชินกูคณะกูเนี่ยมันนี่မျိုးเสียอะไรกูตรวจบาอะกูตัดติเหลิมมาได้ไดนตรวจสามีมวยญินฉิดะเลเดตั้วอี้สรุป ခဏကူမမြင်ရတဲ့အစိပ်ပိုင်းတွေကိုကြည့်ပြီးဆမေဟာမဒရီတရားကောင်းတယ်ဝိညာဉ်ဟာလည်းပဲမဒရီတရားကောင်းတယ်အကယ်၍နန္ဒလင်းကြံခြင်းမထားဘဲနေပဂရိအနဟာဆိုးရတယ်ခြေသက်လက်သက်ဟာလည်းအလားပါပြင်ထားတဲ့အခါမှာနေသက်စရာကောင်းသလိုထင်ရတော့လဲခဏကူနဲ့ကွဲသွားတာနဲ့တပြိုင်နက်တိမ့်ထားစရာတစ်ခုမှမရှိဘူး
ตั้วรู้สรแล้วโทดูเว้ยดิไดเนี่ยมั้ยตั้วสรตุนิยาก็อเปญยောက်ตั้วเลยสิบดุมะเนตเสียก้าวเนี่ยณีทาမျိုးไม่ရှိဘူးအရေးတူအရေးပါဆိုတာလဲဒီတိုင်းမဲအဲ့တော့ခန္ဓာကိုယ်မှာရှိသည်မြအရာတွေဟာဘယ်အရာတွေတန်ဖိုးရှိပြီဘယ်အရာတွေနှစ်သက်เสียก้าวတယ်လဲဆိုတာတွေးလိုက်လို့ရှင် အလုံးဟာမနှစ်သက်เสียကောင်းတာတွေညှစ်သက်เสียကောင်းတာတစ်ခုမှမရှိဘူးလူတွေရဲ့ခန္ဓာကိုယ်မှာရှိတဲ့ရှိုးပေါက်တွေကထွက်လာတဲ့အရာတွေမျက်စိကထွက်လာတဲ့မျက်ဝတ်မျက်ခြေနားကထွက်လာတဲ့နှာဖာခြေနှာခေါင်းကထွက်လာတဲ့နှာခြေဆိုလို့ခန္ဓာကိုယ်မှာထွက်လာတဲ့ဗျပါးစပ်ကထွက်လာတဲ့တန်တွေးဘယ်နေရာကထွက်လာလား ထွက်လာတဲ့အရာတစ်ခုတွေဟာမွေးကြိုင်ပြီးတော့ထွက်လာတာတစ်ခုမှမရှိဘူးနှစ်သက်เสียတာတစ်စုံတစ်ခုမှမရှိဘူးခန္ဓာကိုယ်အတွင်းဟာပုတ်တိုးပြီးရွံစရာကောင်းနေတဲ့မစင်ကြယ်တဲ့အရာတွေနဲ့ပြည့်နေတယ်ဆိုတာကိုဒါကိုနှလုံးသွင်းတာကိုအတုကအနုပတိလို့ပြောတာเนาะမတင့်တယ်ဘူးဆိုတာကိုတတ်နေတဲ့တော့တွေးကြည့်လိုက်အဲ့လိုတွေးကြည့်ရတဲ့နဲ့ ကိုယ့်ကိုယ်ကိုယ်တွေ့တာတဲ့ကိုယ့်ရုပ်အစင်းပေါ်မှာတွေ့တာတဲ့သူများရုပ်အစင်းပေါ်မှာတွေ့တာတဲ့တဏှာရာကဖြစ်နေသေးတယ်ဆိုရင်ဒါမဟုတ်သေးဘူးတွေးလိုက်လို့ရှိရင်တော့တွေ့တာမှုတွေရောကြတော့မှသိကြတယ်လူတွေကအပေါ်ယံလေးကြည့်ပြီးတော့လှတယ်ပတယ်ထင်မှတဏှာရာကဆိုတာလားတဏှာရာကဒီ ရှင်စရာနဲ့သူကမဖြစ်ဘူးရှင်စရာတွေးလိုက်ရင်အဲ့ဒီပစ္စည်းတို့ဘောမှာသူကလိုချင်တဲ့တတ်မဲ့မှုဆိုတာမဖြစ်ဘူးတော့တွေ့တာမှုတတ်မဲ့မှုတွေဟာနှစ်သက်เสียကောင်းတာတွေးမိမှဥပမာမဲ့ကိုယ်ကိုယ်လဲကိုယ်အသားရေလေးကလှပတယ်လို့ထင်နေတယ်ကိုယ်ဆိုရင်လေးကလှပတယ်လို့ထင်နေတယ်ကိုယ်မွေးခြင်းလေးကလှပနေတယ် ချေတဲ့လက်တွေရလှပနေတယ်လို့လှပမှုတဲလို့စိတ်ထဲမှာအာယုပြုတ်နေလို့ရှိရင်တော့တွေ့တာမှုတွေကတိုးတက်လာမှာပဲတွေ့တာမှုတွေကတက်လာအဲ့ဒါတွေတစ်ခုမှတင့်တယ်မှုမရှိဘူးအလုံးဟာမတင့်မတဲ့ရွံစွဲတွေသာဖြစ်တယ်လို့ဆင်ញင်လိုက်တာနဲ့တပြိုင်နဲ့ ခန္ဓာကိုယ်ပေါ်မှာတွေ့တာနေတဲ့အရာတွေဟာရောကြသွားတယ်တဏှာရာကရောကြသွားတယ်နောက်ဆုံးလုံးဝမပြောက်တော့မှတရင်ကပဟန်လို့ခေါ်တဲ့နှလုံးသွင်းတဲ့အခိုက်အလေးမှာနှလုံးသွင်းမှုကြောင့်တွေ့တာမှုကပျောက်ဆုံးသွားတယ်သူများကိုတွေ့တာလို့ရှိရင်လည်းသူများရဲ့မတရေစရာသူများခန္ဓာကိုယ်ရဲ့မတရေစရာရှုံးမွေးရာတွေကို အလေးနဲ့စဉ်းစဉ်းစဉ်းစားကြည့်လိုက်လို့ရှိရင်တွေ့တာမှုဆိုတာပြောက်သွားမှာမြတ်စွာဘုရားကမာကန်ဒီပုံနာကြီးကိုပြောတဲ့စကားလိုပဲတကယ်တော့မာကန်ဒီဆိုတာအွယ်လေးကလည်းငယ်တယ်အလွန်လဲချောအလွန်လဲလှတဲ့ပုံနမလေးပေါ့ အမြဲတမ်းချောလုံးအကြည့်လို့သူ့သမီးနဲ့တန်တဲ့လူကိုရှာလို့မရနောက်ဆုံးမှာမြတ်စွာဘုရားရဲ့ရုပ်အစင်းကိုသွားကြပြီဖျားစီလာအနှင်းနဲ့ခါမှာဘလောက်ပဲချောချောလှလှအပေါ်ယံလှတာဆိုတာကိုမြတ်စွာဘုရားထောက်ပြပြီနော်အပြင်ဘက်ကသာစမ်းကြဲနေတဲ့အတွင်းထဲမှာရုံစရာကောင်းတဲ့မစင်အိုးဆိုပြီးတော့ မစင်အိုးဟာအပြင်ဘက်ကတော့လှပါလေလှုပ်ထားလို့ပြင်ကကြည့်ရင်တော့လှတယ်လို့ရှိတယ်။သို့တော့အဲ့ဒီအိုးကိုမဖွင့်လိုက်နဲ့ဖွင့်လိုက်ရင်နှာခေါင်းပိတ်ရမယ်အနံ့လေးချွေးကော။အဲ့တော့လူခန္ဓာကိုယ်ကြီးကလည်းမြတ်စွာဘုရားကအဲ့ဒီသဘောကိုပုံအောင်ပြောလိုက်တာ။မုတ်တကရိတပုံနံကျင်ကြီးကျင်ငယ်တွေရွံစရာတွေနဲ့ပြည့်နေတဲ့တင့်သမီးရဲ့ခန္ဓာကိုယ်ကို ငါချိန်နဲ့တောင်မထိကျင်ဘူးလို့ပြောလိုက်တာဒါအတုကကမ္မထာကိုခေါ်လိုက်တာပဲเนาะတော့လူတိုင်းလူတိုင်းဟာ
กูพิเศษตุ๊ยมะก็พิเศษตระดามุฤทธิ์ขึ้นละได้สรุษิถ้ากูณะลงตุ๊ยอ่ะเราย้อนเสียก้าวหนีได้ในเนี่ยปี่หนีได้เลยสรุษณะลงตุ๊ยอ่ะไอ้หลุณะลงตุ๊ยไล่ลุษิเนาะตระดามุสรเรดอก็ตะเด็งก็อะเพียงเหงิ้งต่อมาเว้ยชิบว่าเมียได้ไอ้คาจ้ะတော့ตุ๊กก็ถัดตันละหมู่ไม่ผิดတော့ ပါတော့ဆိုအတူကမ္မထာရှိဖို့များလာတဲ့အခါမှာအပေါ်ယံနေမကြည့်တော့ဘဲနဲ့အတွင်းကိုသာမြင်နေသည့်အတွက်ကြောင့်ရသော်ဘုရားလိုပါရာပိနန္တံဖူတိတုန်၌စီခြေတော်လေးနဲ့တောင်မထိခြင်းမှုဆိုရဟာမျိုးဖြစ်လာရှင်စရာဖြစ်လာတယ်ဆိုလို့ရှိရင်တော့ရာဂဆာရောကြပြီးနောက်ဆုံးပျောက်သွားမှာ နှလုံးသွင်းမှာများတဲ့အခါကျတော့ဖြစ်လာတဲ့ရာဂဟာအရှိန်မရှိတော့ဖြစ်တဲ့အခွင့်အရေးကလည်းနှဲလာတယ်ဖြစ်လာလိုက်အတုဝကမ္မထာနဲ့နှိမ့်လိုက်ဖြစ်လာလိုက်အတုဝကမ္မထာနဲ့ဆင်းလာလိုက်ဆိုရင်သူ့ကိုချိုးနိုင်ပြီသားဖြစ်သွားတော့နောက်ဆုံးမှာလုံးဝပျောက်သွားနိုင်တယ်အဲ့ဒါကိုဆိုတာเนาะအဲ့ဒီမှာယောဇုကမ္မထာအထုတ်တဲ့ပုဂ္ဂိုလ်တွေဟာလည်းပဲ ဒါပေမဲ့အတူကကမ္မထာနဲ့ကာကရတတိတွေမှာပါတဲ့အလုံးခြုံထားတဲ့တယ်မှာရဟန်းတစ်ပါးဟာတိဟိုနိုင်ငံမှာအဋ္ဌိကကမ္မထာလို့ဆိုတယ်။တွေ့ရခန္ဓာကိုယ်ဟာအယိုးတွေနဲ့တိဆောက်ထားတယ်ဆိုတာတကယ်ကြည့်ရင်လည်းတကယ်သိတာပဲ။အခုခေတ်မှာဆိုရင်တော့နီးပညာတွေကလည်းရှိတယ်လေ။ဒီ ဣစရိနဲ့ရိုက်ကြည့်လိုက်လို့ရှင်အယိုးတွေဟာခန္ဓာကိုယ်ကြီးကမြင်နေရတာပဲအယိုးတွေပဲမြင်မှာပဲเนาะကိုယ်ကိုယ်လည်းကြည့်လို့ရတဲ့အနေထားပဲကိုယ်ကိုယ်ကြည့်လို့မရရင်လည်းအယိုးစုတွေကိုကြည့်လိုက်ရင်ငါလည်းဒီတိုင်းပဲငါခန္ဓာကိုယ်တွေမှာလည်းဒီတိုင်းပဲရှိတယ်လို့အပေါ်ယံကိုခွာပြီးတော့အတွင်းထီအောင်ကြည့်လိုက်တဲ့အခါမှာအယိုးတွေကြီးပဲမြင်လာနိုင်တယ် လှုပ်ရှားသွားလာနေတဲ့အရာတွေအလုံးကိုအယိုးစုနဲ့ပဲအယိုးစုမြင်နေကြဖြစ်သွားပြီးတော့အယိုးလိုပဲမြင်နေတဲ့စကယ်တန်ဆိုတဲ့အယိုးပုအယိုးယုတ်ကြီးပဲမြင်နေမှာရှုပ်ရမြင်အဲ့လိုဖြစ်လာအဲ့ဒီရဟန်းတစ်ပါးဟာအယိုးစုကမ္မထံပွားတော့ဘုသူ့ကြည့်လိုက်ကြည့်လိုက်အယိုးပဲမြင်နေတယ်နောက်ဆုံးမှာအနုရဏပူရာက အိမ်သားနဲ့စိတ်ဆိုးပြီးထွက်လာတဲ့အမျိုးသမီးတူနဲ့လမ်းမှာဆုံးတော့အဲ့ဒီမျိုးသမီးကအဖော်ရလို့ညာညာဆိုပြီးတော့ရဟန်းကိုတွေ့တဲ့အခါမှာပြုံးပြတော့သူ့သွားကိုမြင်လိုက်အဲ့ဒီသွားလေးကနေပြီးတော့ဆက်ပြီးပါတယ်မြင်သွားတော့ဆိုအယိုးစုတွေမြင်သွားတယ်နောက်ကသူ့ရဲ့မျိုးသားကနောက်ကလိုက်လာပြီးတော့ ရှင်ဗျာဒီနာအမျိုးသမီးတယောက်သွားတာမတွေ့လိုက်ဘူးလားလို့ဆိုအဲ့ဒီရဟန်းကဘာမှမရှိတော့ဆိုနာဗိသန္နာမိအိဋ္ဌိန်ဝါပုရိသောဝါအိဋ္ဌိဝါပုရိသောဝါဣတောကတောဒီနာသွားတာအမျိုးသားလားအမျိုးသမီးလားငါမသိလိုက်ပါဘူးအယိုးစုကြီးတစ်ခုတော့သွားတယ်ဒီနာသွားတာမှန်တယ်အယိုးစုတစ်ခုတော့ဒီနာဖြတ်သွားတယ်လို့ပြောအဲ့တော့ကမ္မထာရဲ့အာယုံကြောင့်မို့လို့သူဟာ အယိုးစုလိုပဲမြင်လိုက်တော့တာအမျိုးသမီးလိုတော့မသိလိုက်တော့ဘူးအဲ့ဒီကမ္မထာကလက်ကင်မရှိဘူးဆိုရင်တွေ့တာမှုဆိုဖြစ်လာနိုင်တယ်ပေါ့ဒါကြောင့်မို့လို့မကြမ်းမာတဲ့ပုဂ္ဂိုလ်တွေဟာကိုယ်ခန္ဓာပဲဖြစ်စေကိုယ်နာမှာပြုစုတဲ့ပုဂ္ဂိုလ်ရဲ့ခန္ဓာမှာပဲဖြစ်စေအလုံးဟာနှစ်သက်ဖွယ်ရမကောင်းဘူးယောစရာအတိဖြစ်တယ်ဆိုတာကို အကျဉ်းချင်းထထတွေ့တာမှုတွေပြောက်ကင်းသည့်ထီအောင်နှလုံးသွင်းလိုက်ပါတဲ့အဲ့ဒီနှလုံးသွင်းလို့ရှိရင်တဏှာရာဂကိုဖယ်ခွာပြီးတော့နောက်ဆုံးအသိဉာဏ်နဲ့တက်သွားပြီးရဟန္တာထီအောင်ဖြစ်သွားနိုင်ပါတယ်ဒါကမ္မထာတစ်ခုเนาะဒါတစ်ခုပြီးတော့ဒီကမ္မထာကတွေ့တာမှုဆိုတဲ့ကိုယ့်ကိုတွေ့တာမှုသူများကိုတွေ့တာမှုဆိုတဲ့ပုံမှာအစွမ်းအထက်ဆုံးဆေးတစ်ခွက်ပဲ အနာပါနလုံးနေလို့ရှိရင်ဒါမျိုးဖြစ်ချင်မှဖြစ်မှာအနာပါနဆိုတာ
ตมารีတော့ຢາກ້ອງຢາຕໍ່ເລີຍແຕ່ຈ້າກໍມະທານຫນຫຼົງຕື່ນນີ້ແຫຼະກູກູຕွက်ດາຫມູດຸລະວະປໍມາຕွက်ດາຫມູສຸເດຕွက်ດາຫມູກູໄດ້ເພຊາບູສາຕະຄາດເລີຍສ້ວນທັດຈະມາແດ່ເຊຊຸລະໂອອະຖွေຫຼືຍໍຫະກູເດເຊຊີເດສະເປຊຽກູເດເຊຊີດາອັນອີ່ຕွက်ດາຫມູກູກູກູຕွက်ດາຫມູດຸລະວະຕွက်ດາຫມູວ່າສະເປຊຽກູເດເຊມິໂອເດທີເຊໂອຕောက်ໄລ ဒီတရားကိုနှလုံးသွင်းလိုက်လို့ရှင်အဲ့ဒီအကျိုးကျေးဇူးတွေရလာမယ်ပြောတယ်နောက်တစ်ခုကတော့ဘာနှလုံးသွင်းရမလဲဆိုရင်အာဟာရပဋိကူလသင်ညာရုပ်ကိုစားတဲ့အစာအာဟာရတွေနဲ့ပတ်သက်ပြီးတော့ရှင်ဇေယျာတွေကိုတွေးတော်ကြည့်ပါအစာအာဟာရနဲ့ပတ်သက်ပြီးယုံမွေးရာတွေကိုတွေးတော်ပါ ญาติพี่น้องสิบาลีอ่ะก้าวเนี่ยเบเฮนเนี่ยก้าวเนี่ยเบยทีนันเนี่ยก้าวเนี่ยสุบิ๊ดก้าวน่ะเว้ยตุ้ยพี่แล้วซาจ๋าเนาะเอริโลซ้าแม่สุยินรัตตะตนาโกเผยช้าနိုင်มาမဟုတ်ဘူးทุยินทีใจได้เลยว่าแลทุยินทีนี่มาจิตตาใจเองแลจิตตานี้เนี่ยเอริโลดูเรียใจลุซ้าได้อเส้นမျိုးหยอดตา ယေဆုဘုရားကိုယ်တိုင်ကအစာအာဟာရစားတာဟာခန္ဓာကိုတည်တံ့ပြီးကျန်းမာဖို့စားတယ်ဆိုတဲ့အတွေးကိုတွေးခိုင်းတာပြီးသားအဲ့လိုမတွေးဘဲနဲ့ကြိုက်လို့စားတာမျိုးဆိုရင်ရာသတဏ္ဏလွှမ်းမိုးလာမှာပဲအဲ့လိုမဖြစ်ရအောင်မကျမ်းမာမှာဖြစ်နေတဲ့အချိန်မှာဆိုလို့ရှင်ကိုစားတဲ့အစာအာဟာရရဲ့အနေထားတစ်ခုကိုဆင်ញင်သုံးသပ်ပြီးတော့ကြည့်ရိုးရိုးလေးပဲရိုးရိုးလေးပဲတွေး ကိုစားတော့မဲ့ထမင်းကိုစားလိုက်ပြီပါဇက်ထဲထဲလိုက်ပြီထဲလိုက်တဲ့အချိန်ကစပြီးတော့ပကံထဲမှာရှိတဲ့ထမင်းပါဇက်ထဲရောက်သွားတဲ့ထမင်းဟင်းမတူတော့ဘူးပါဇက်ထဲရောက်သွားပြီးပြန်ထွေးထုတ်ပေးရင်ဘယ်သူမှစားမှာမဟုတ်တော့ပါဇက်ထဲမရောက်ခင်တော့သူများကိုကျွေးလို့ရသေးတယ်ထမင်းပကံထဲကထမင်းဟင်းကျွေးလို့ရကိုပါဇက်ထဲရောက်သွားလိုက်တာနဲ့တပြိုင်နက်ခန္ဓာကိုယ်နဲ့လဲထိတွေ့လိုက်ရော အတွင်းနဲ့လဲထွေးတိလိုက်ရောယွန်းစရာဖြစ်သွားခွေးအံပတ်လို့ဖြစ်သွားဘယ်သူကစားမှာမဟုတ်တော့အဲ့လိုမျိုးဆင်ញင်ရမယ်လို့ဆိုတော့လေနော်အဲ့ဒါဆိုလို့ရှင်ဩငါစားလိုက်တဲ့အစာအာဟာရလေးဟာအပြင်မှတ်မှသာဖွဲ့ဖွဲ့ရဖွဲ့ဖွဲ့ရရမှုမှုကြိုင်ကြိုင်လှလပပါအခုခေတ်ဆိုလို့ရှင်တော့သူကအစာတစ်ခုကိုလှအောင်လဲလုပ်တယ် မျက်စိပသာရဖြစ်အောင်လှောက်အောင်လည်းပြင်ပြီးရင်အနံလည်းကောင်းအောင်လုပ်တယ်ပြီးတော့ဝါလိုက်တဲ့အခါမှာတချို့အစားအစာကြွတ်ကြွတ်ပြီးအတန်လေးလည်းကောင်းအောင်လုပ်ထားတယ်နောက်ရှာပေါ်ရောက်တဲ့အခါအထိတွေ့လေးလည်းကောင်းအောင်လုပ်ထားတယ်ဥပမာပဲပူရမယ့်ဟာဆိုကော်ဖီဆိုရင်ပူပူလေးရေခဲမုန့်ဆိုအေးအေးလေးဒါအထိတွေ့ပဲကောင်းပြည့်စင်ထားကြတယ် အရသာလည်းကောင်းအောင်အဲ့လိုအလုံးချိန်ကြည့်လိုက်မယ်ဆိုရင်စားတဲ့အချိန်မှာမျက်စိရဲ့မြင်ကွင်းလည်းလှတယ်လှအောင်ပြင်ဆင်ထားတယ်အနံ့ကလည်းကောင်းတယ်ရှာဖို့ရောက်တဲ့အခါအပူအေးအထိတွေ့ရလည်းကောင်းတယ်အဲ့မှာရှာကိစ္စမဟုတ်သေးဘူးเนาะအနံ့လေးကလည်းကောင်းတယ်တော့အနံ့ကလည်းအနံ့မကောင်းရင်လည်းမရအောင်အနံ့လည်းကောင်းတယ် အထီးတွေ့လဲကောင်းတယ်ရှာရဲ့အရသာမှလည်းကောင်းတယ်ဆိုအဲ့ဒီ၅မျိုးနဲ့ပြည့်စုံတဲ့အစာအာဟာရမျိုးဟာအပြင်ပန်းမှကြတော့ဒီဟာတွေအကုန်လုံးကောင်းတယ်သို့တော်ဗဇတ်ထဲရောက်သွားလို့ဘလောက်ပဲရတာကောင်းတာပဲဖြစ်ဖြစ်အဲ့ဒီအစာရဲ့ဒီအရင်ချင်းတစ်ခုကပြတ်သွားရှင်စရာပဲရောက်သွားပြီဇရက်ထဲလိုက်တာနဲ့ရွန်စရာဖြစ်သွားပြီဟော အစာတစ်ခုစားတဲ့အခါမှာစဉ်းစားပြီးတော့ကြည့်ကော်ဖီတောက်တယ်ဆိုတော့ကော်ဖီတောက်တယ်ဆိုရင်ကော်ဖီပူလေးတောက်ချင်တဲ့ပုဂ္ဂိုလ်ကအေးနေရင်မကောင်းဘူးအဲ့တော့ပူတာအေးတာကိုသိတာဘာတော့ဆိုလို့ရှိရင်ဖုဒ္ဓဘာယုံကိုသိတဲ့ကာယဝိညာဉ်စိတ်ဖြစ်တာအဲ့ဒီအချိန်မှာဒီအချိန်မှာအရသာမဟုတ်သေးဘူးပူတာအေးတာအဲ့ဖုဒ္ဓဘာယုံနဲ့ဆိုင်တယ်နောက်
ปรมาจารย์ก็กอฟี่อนั่งเลยอ่ะมวยดานักเข้าเนี่ยใส่ชาเนี่ยก็ไม่ใส่เด้อนักเข้าเนี่ยใส่เนี่ยอธิด้วยกาบตาราเนี่ยใส่เนี่ยชาบ่ยอมได้คําคากาใจได้หรือว่าคากาเลยชูๆเลยใจได้สิ้นๆเลยใจได้หรือว่าสิ้นๆเลยไอ้เจ้ามาชาเยอะยาญัสสีรู้ นาหรูเนี่ยมาดูสาสาระบาเวฟิบิสัตว์เทไลท์ท่านเนี่ยจะยังเนี่ยอันนั้นยังยากเลยปีนปูเรอีเรมาเรียบเลยปีเรขามาวันไหนเดี๋ยวมายากนะที่ต้องว่าเชื่อละต้องมีขันธ์อะไรไอ้เราอันนั้นเนี่ยประเดี๋ยวขันธ์อะไรจะรอขันธ์อะไรขันธ์วิญญาณเราขอเลย อธิด้วยปุเวนะปัตตวิขันธาราจะรอกายวิญญาณพุทธะบาพุทธะบาอยู่นู่นก่อนยะตาจะมาสิวาวิญญาณรัตตาอยู่เราที่ต้องกูฮะขันธ์อายุสุเรอนาเยรัตตาอยู่สุเรยะตาเยอธิด้วยสุเรพุทธะบาอยู่ที่ต้องกูปองตัวเอร่าจะมุ่งยศวิญญาณ ที่ที่ที่จะมาดันเดียร์มามูดีมูดามาดันลูกที่ต้องกูฟังนะแต่ที่ที่เราเลือกมูดีมูดามาดันฟาดยามเลยนั่งเล่นดีเลยที่ด้วยเล่นดีเลยยาดาเล่นดีเลยต้องมีไอ้ต้องมีฮะสารายสารายตรีท่าจีที่ต้องมีด้วยเลยตัวต่ออาหารอิบดิกุลาเตียนยาสุราจารอกุสันไลเดสา ภาษาไทยไม่ยอมเข็นที่ยอมตั้งเส้นเนี่ยแต่ภาษาไทยเท่าไรท่านเนี่ยเดี๋ยวนี้ยอมเสียพิษตัวไปแต่ภาษาไทยเวสีดีเนี่ยยอมเสียพิษตัวไปมีโอชาไรลูกไปเที่ยวตัวไปสาเจเจตัวไปเนี่ยน้ำมาสูรุสินเนาะนั่นแต่กับปูโซล่ะสารุงอะไรเดี๋ยวเราไปทำไมไหวมาสาจัดภาษาเจตัวลูกอะไรภาษาอาหารอะไรเปียงเรื่องมูเนี่ย ขณะกูว่าทัศน์ลาวีสุเรขาจารอตอนแรกเทวีมีเดียวเทวีเอราวด้วยใครนะพี่อาถามพ่อกูแล้วจะเข้าได้ถ้าก็ไม่ทั้งละถ้าก็ไม่ทั้งไหมเนาะสาอาหาราปัสสาวะไม่ยอมเข็นเลยดิเก้าหน้าวะละหูไปยาวตัวนั้นเดี๋ยวยังเนี่ยกงยุ่งเสียวะละสออาลีบริกุลาติญาสออะไรแบบนี้เนาะเอราที่ยองด้วยทารุษี ด้วยดามุสอมสิโรสาอาหารในปัตตาบีด้วยดามุรัตตานาโสมีอายุเนี่ยตัวสาเรียกูว่าจะมาบูด้วยสาเรได้สิบูด้วยสาเรใจลูกสาเรามาเราได้สิบูด้วยสาเรสุดที่เป็นมีอยู่ตัวสาเรเดสาหาเลยแม่โมเสียมสิบูสาเรไม่เอาเข่งลีดเวทตั้งเส้นเนี่ยสาเรเอาตัวเรานั่งกันอยู่ตั้งเส้นเราเราสมมติขณะกูว่าทัวร์ละสาเรเดสาอันนี้เคลื่อนช้าบีทัวร์ละ เมื่อสิ่งใดทั้งเมื่อเช่นนี้เนี่ยทั้งเด็กนักข่าวก็ส่วนนักเช่นนี้เนี่ยนานนับพันเจนี้เนี่ยทั้งเด็กภาษาก็จะรู้นี่เนี่ยทั้งเด็กอันแบบนี้เนี่ยทั้งเด็กน้องเดี๋ยวนี้ยุ่งยากนี้เนี่ยแบบยันทั้งเด็กสารุงก็รู้เดี๋ยวนี้ว่าตัวเราเดียวเท่เอ้าจะอยู่ดีสาหาราที่รู้ลีเวตุยบ่ถ้าตุยใครนะ ก็ไปทางเขาดูเดี๋ยวสิมันก็เนี่ยดูเนี่ยดูอีกทางไปดูอีกทางกูแต่มาถึงกับปลาลูกคอร์ดีมาดูมาตีมาไม่ดูยังไม่ดีไม่ดูเว้นเองเขาเนี่ยเวทชนะเลยเอริที่อ่อนดูจีรากูอาหารอีเบดีกูลาตีนยาลูกคอร์ดวิดอริเมมาเราดูดูนี่เดียมีอายุปีอัตราเลยเราแต่มาอาเซียนเทียนชามเอเชียคุณเราดูในยังกุมสู อาหารอิปติกุลาติญาสุราคุสาระอาหารบ่มาบัดดีเสียยงเสียก้าวเนื้อสุเรมติญาเนสาวาลุทิลุพยอร์เนาะเอราส่วนนี้สาอาหารบ่มาเมมโมเรตนาราดาตนาอุเพชานเอมาเรติการอ่ะยศวิญญาติอารอริฮะตนาตัดเดียร์เลยตนาที่กับเช่นตัวดามูเพรีฮะตัวดามูเพม่า Mau ni musa leh peru ya deh. Jangan gini tarik oleh peru ya.
Luria, Tanama, Toka, a piece of a palace. Tanave. Tanaye, a make up, do not say a waiter. A mamma did the yan do kind him already, Tana, shindan him up. Always on it, and I will meet you. A young land, the road, maybe. Did you ever done now? Always on it, and answer it, but he said, well, Bama. Did the Wawa de Anaku, Peshan Emma? Eh, eh, eh? But what the coo under the coo, Bush only that, and now that limps it. Though the ways I'm about, Lazo. Always I yet look and saw you move about us. Always, I got Mamma Dion, God got beat. To get a low low need that, then I loaded. Then I dread daddy. Always, I got Oh, Mamma Mia on to a pong beat. Put beat it, pong beat it. No. My lad, I was lad at him, Wiza. My nithers ya gone out, nithers ya gone, Wiza, ya pong beat. Pong beat it, then I dread down beat it. ตรุอ่ะปูบ้องไปส่งเยอะนี่จ้ะถ้าอย่างงั้นตันเตียเลเรสุเรเนี่ยมาอวิสสะเนี่ยตัณหาทีนี้กูอธิกะอวิสสะนิวรณานันตัณหาตายอสนานันเนี่ยสอบจ้ะตุฏฐานนี่มาฮ้ออวิสสะสุเรสุเปมุเยตัณหาสุเรตรัตตมุเยทีนี้กูเนี่ยเวตันเตียเรมาขี้ตัวนี่จ้ะอวิสสะก็กาปิไล ตัณหาก็ตัวจะไล่อวิชชาก็กาปิไล่ตัณหาตัวจะไล่เนี่ยดูเรียดุขะมีอยู่อย่างนี้จ้ะเราลุ้งส่องนี่ได้ก็รอดีก็ลุ้งส่องนี่ได้ก็ตัณหาไปแต่จะมุตัณหากูตมุริยาลุตมุริยาติสสะอภิขอดุขะตมุริยาลุตัณหากูขอพวันนิติกาพวะปอนุภวิกาพวะนี่คือพระเจ้าเนี่ยเข้ามาเลยเว้ย ตนาอันนี้พระเจ้าตรัสเสร็จได้เป็นหอดถ้าจะมุทิฏฐนาโกเพชาโบด้วยสิ่งนี้ต้องได้เสียอวิชชากาลุไม่เอาด้วยคนนั้นอาหารบ่มานี่แต่เสียมะกาวมุลุด้วยอวิชชากาลุไม่เอาอติญญังอันนี้ภิโรสิ้นซะได้อติญญังอันนี้ภิโรทุบเอาเลยเด้อล่ะได้หรือไม่เทนเอากาวได้หรือไม่เทนเอาอวิชชา เนี่ยเนี่ยเพลย์ไรเด้อค่ะตั้งนานก็ตัวดาวลุ่มยาวเราเพราะฉะนั้นวิชามาไกลตัวมันตัวดาวมันตัวดาวมันมุฟมันดีตัวเองตัวมันตัวดาวไหนเนาะแต่ยังไม่รู้วิชาเอกามุกุเลยเพชรชับยี่เด้ตั้งนานยังตัวดาวมุกุเลยเพชรชับยี่เด้ที่กรรมฐานนี่เองที่นั่งลงตัวมุ่ยเอจูเจจูอ่ะที่ก็อะไรแต่ว่าอารันเนี่ยปฏิบิโร กูซาเรนซาเรนด่านนี้มันก็มาอัฐวามารอมหอบูนี้มันก็ยังปูบีโรเยจีเดลุบยอร์ที่รู้อัฐนี้มันก็เนี่ยคำอะไรถ้ากรรมฐานไม่แต่ช่วงที่รู้ด้วยละกรรมฐานเอาเทียนมาเทมากรรมฐานได้เนี่ยสัตว์ตมารีเลียบีช่วยเลี้ยงเลี้ยงมาบีโรยศิลเลี้ยงไม่บีโรสิ่งเดียวนี่มันกรรมฐานรู้เทียนนี่ถ้าเราตมารีเจนเซอากูอากาวิปัตนาเปียญะ ถ้าปู่ยืดชีได้ยัยคนนั้นดูกระเบื้องอายุเนี่ยดีเลยค่ะตมารีเก่าเนี่ยเนาะตัววะเลยมาบอลานะอู้ตัวตาเลยมาบอลานะดามันเนี่ยมาบอลานะอู้ทุกตัวได้ยัยลบากูเพริดาหรอถ้าเพริดแต่น้าอู้ได้ยัยเพริดนี่นะตัวตัวดามไม่หายตัวดามลุ่มยาวที่ดูนั่งลงด้วยเนี่ยเพชรชับยืดเลยเลดวิปปูกิโรชาร์ กรรมฐานทุกเดชะทวีสาเรขามาเลยสงสารเดลุสีดาวเรขามาเลยเวโยกาเลยสงดาวเดลุกรรมฐานทุกเรขามาเลยเวกุศิยัยกุขณะนิทาจีวิโรสงนั่งลงด้วยมูลวัดเดตะคูเรมอบูเราคูอาตุวัลลุนั่งลงด้วยเนสารานิปัตติวิยนเสียลุนั่งลงด้วยเนโน่ ต้องมุ่งมั่นจะรับบารมีอวัลโลกีนับบีระดาติโลกายิ่งคุ้มลงฮะพยมุ่ยเสียมะกามุสระโกสิ่งนี้ต้องได้ผลลัพธ์
เออเปลี่ยวเสียงก้าวหน้าฤดีตวยนี่มั้ยสรุษิญโลกะจี้เนี่ยตายอมุฤดีอยู่ตวยนี่มั้ยสิบ่าตู้นี่มั้ยรู้สึกปมาระสรุษเมลีอมุฤดีตู้นี่มั้ยโลกะจี้ปมาอายุนี่ปมาตั่วตาได้สิทธิ์ตู้ล่ะเอ้อฤดีกูเผชาผู้ด้วยโลกะจี้มาเปลี่ยวเสียงไม่ก้าวมุเปลี่ยวเสียงไม่ก้าวมุสรุษบลุตวยอ่ะ ดูเรียกมาทำไมนี่ดูพี่อ่อนนี่จ้ะพารีเนี่ยดูร้องสรุษิเจ็ดเดี๋ยวหลังท่าเร่เจ็ดชิ้นเนี่ยเจ็ดเดี๋ยวเลยแล้วได้ยงปูเร่ปูท่าเร่หน้าเร่ลูกเว้ยขอเดี๋ยวมายีกันเนี่ยเท่าเร่หน้าเร่ลูกเว้ย มาจ้างเห็นอะไรยอมไม่ในทามิวรีพิลดูได้ดูได้ฮะมาจ้างเห็นที่สองอเมริกาเนาะเชื่อมโยงตีได้เนี่ยสุราเชื่อมโยงยอมกับเช่นไหนเนี่ยโลกาจีเรามาเชื่อมโยงจะคู่กับเช่นไหนเนี่ยสุราโก้ตัวเกี่ยวเสียสุราไม่ใช่บุ โซยิงเที่ยงเนี่ยอะไรในทามิวเวชีเร่กูขันากูจีมั้งสุดเอสอบยังก็ขันากูยาทาระฮะดูข้ายี่ยาทาระบ้าเนี่ยดูเรียรอแต่ว่าเรียรอลูกมันเทมูเพราะว่ายาทาระชนะดูข้ายาทาระลูกเทนเนี่ยเอสอบยังอารมณ์มั่วบุโชคขันาอีกูยี่ยาทาระดูข้ายาทาระเว่เด็ก เห็นสิเลียธาระเห็นสิเลียจีบีรอเห็นสิเลียต้องชาบีรอจีอาชูอาเปียวอะไรตัวเองเปียวอะไรตะคุเรลล์ลูซูเปห้องเลยตัวเจ้าเจ้าเห็นสินาราลูเห็นสิโยการูเห็นสุ่มพิลล่ะนานนะเขาข้านายกูชิดมั้ยเปียยาเวพีพีที่กูดูข้าบีเรียรีจีเว ตัวตัววาวากะถ้าจีเลวะเสียงเบี้ยนี่เลยค่ะมากูพิจารณาลูกพิจารณาลูกดูเรียนเทนี่เสียงไม่เบี้ยวสุดเลยเช่นจารุมะน้ามาพิจารณาเรื่องสูบีรถต่อการีพิจารณาเถอะแกอะไรกูเย็บว่าฮะติดชั้นหน้าจีรุษีชีตลังมาลูกไม่ยาร์เลยชาวกวาดีกูพิจักกูทาร์เลย ว่าลงจะลงในเนี่ยลงทาร์เลยแต่ด่าลูกไปเพื่อมาไม่จีอาวุอะไรประมาณเช้าชีตแล้วไม่ชอบอะไรเนี่ยชอบอะไรเนี่ยเอาจำแล้วโลกอะไรมาพี่เอาเสียสูรุตคุ้มมั้งสิแล้วอุปมาเด็กคุ้มพี่เอาไม่สูรุสิแล้วสบายไปทาร์เลยอุปมาเลยเด็กคุ้มสิดูเดียวกูสี่กว่าเท่า ขวัญเท่ามาสี่ปีเท่ปีเท่าวิโรอะไรขวัญกูแต่ใครเนี่ยมีตัวสี่เดือนไปด่านเนี่ยมีเขาพิมพ์มาสุดนอกจากดามูไลท์อะไรลุยเนี่ยท้าวเส้นอาชีนอกจากดามูทาร์เลยสี่เดือนมันไม่เสียบุตัวสี่เดือนไปเดินเนี่ยมันเสียบ ไอ้เราไอ้เรื่องลุยเนี่ยนี่ถ้าลุยนี่มันเส้นอาชีพไอ้เราลุยเนี่ยว่าไอ้ใดไม่เป็นแต่เมื่อดามูท้าดูเว้ยเมื่อเดือนสองนี้กูมาไล่เนี่ยไม่เป็นแต่เมื่อสุดคุกเข่าแต่เมื่อลุยเนี่ยปวดร้องบ่อนคุกเข่าเยอะกันสุดเพี้ยนเปล่าเจ้าหนี้จ้าเปล่าแต่คุณเรียนไม่เบาอย่าให้เสียเดี๋ยวไอ้เรื่อง โลกาจีมาหมาหมาขันเนี่ยพวายีมาชาวลันเนี่ยจ้ารอพี่เอาเสียสุราเป็นมาชิมเลยแต่เช่นไม้เด็กขาดตัวมาเอร่าเจ้ามือลูโลกาจีเอ็งอันนี้มีอะไรกูนั่งลงด้วยมีนับว่าโลกีนับบีระดาตินยาโลกาจีอาพี่เอาเสียเด็กคุ้มมาไม่ใช่บ้าละโอ้ยน่าจินตีจินสุรเสียเด็กขาดเนี่ย
ဒုက္ခရောက်နေတဲ့လောကကြီးပဲလို့ဒါကိုနှလုံးသွင်းခြင်းအဖြစ်မိလျော့တဲ့ပမာရတရားကိုဖယ်ရှားနိုင်တဲ့ဒါတတိယကြီးစွာထားတယ်အပမာရဆိုတဲ့တတိယနဲ့ကိုယ်ဘဝကိုနေထိုင်သွားနိုင်တယ်တတိပိုကောင်းလာစေတယ်မမေ့မလျော့နေသွားစေတယ် ဒီတရားကိုနှလုံးသွင်းခြင်းအဖြစ်ဒါလည်းကမ္မထံတစ်ခုပဲနောက်ကမ္မထံတစ်ခုကဘာလို့ဆိုလဲသဗ္ဗသင်္ခါရေတုအနိစ္စာနုပတိသင်္ခါရဆိုတာမြင်မြင်သမျှသင်္ခါရဆိုတာလို့ကြားကြသမျှလည်းသင်္ခါရသင်္ခါရဆိုတာ မျက်စိမှာထင်လာတဲ့အာယုံပဲဖြစ်ဖြစ်နားမှာကြားရတဲ့အတံပဲဖြစ်ဖြစ်နှာခေါင်းမှာရောက်လာတဲ့အနံ့ပဲဖြစ်ဖြစ်လျှာမှာတွေ့ရတဲ့ရာသာယုံပဲဖြစ်ဖြစ်ခန္ဓာကိုယ်ထိတဲ့အထိတွေ့စိတ်ကူးကြံစီလို့ရတဲ့အရာတွေပဲဖြစ်ဖြစ်အကြောင်းတရားတွေကြောင့်အကြောင်းတရားတွေကဖန်တီးထုတ်လုပ်ထားတဲ့ရုပ်တရားနံတရားရှုပ်နံဓမ္မသင်္ခါရတရားတွေဟာဖေယာမ ရဲရမရှိဘူးအဖြစ်ရှိလို့အလုံးဟာပြည့်ရှိတယ်ပြည့်ခြင်းမှာအဆုံးသတ်ကြမယ်ဖြစ်လာပြီးတဲ့နောက်ပြည့်ခြင်းမှာအဆုံးသတ်မယ်သာဝရဆိုရဘယ်မှာမရှိဘူးဟုတ်တော်ဝါအဘဝအကြောင်းတိုက်ဆိုင်လို့ဖြစ်လာပြီးတဲ့နောက်မှာအဘဝလုံးဝပြောက်ွယ်သွားတာအနိစ္စ အဟုတ်တော်ကတံပေါ်တိဘယ်နေရာမှာရှိနေတာမဟုတ်ဘဲနဲ့အကြောင်းတိုက်ဆိုင်လို့ဖြစ်လာတယ်ဟုတ်တော်ကပတိဝေတိဖြစ်လာပြီးတဲ့နောက်ပျောက်ွယ်သွားတယ်အဲ့ဒီလိုသင်္ခါရတရားမှန်တရားအကြောင်းတိုက်ဆိုင်ဖြစ်လာမယ်ဖြစ်လာပြီးရင်ပျောက်ွယ်သွားတယ်ကိုယ်ခန္ဓာကိုယ်မှာရှိတဲ့ရုပ်တရားပဲဖြစ်ဖြစ်နံတရားပဲဖြစ်ဖြစ်ကိုယ်ပတ်ဝန်းကျင်မှာရှိတဲ့ရုပ်နံတွေပဲဖြစ်ဖြစ
Sorago. A mere and a London Sinjanago, Anisa, Nubati. Anisa, a permanent tata, a dinian, a shumiame. Da government under coo. Mere the woe sinners in that chin needed, government under coo. Ereloom, a mere the woe sinners in that chin needed, Javier. ไอ้ยาคันนี้เมียเลยลูกสึกก็ทิ้นนี่ทิ้นนี่โอ้เพชรชับขึ้นไหนตัวเลยอมังกันติชิตัวไหนเนี่ยปอเนาะมังกันติชิตัวไหนแต่เจ้าวิปัตตนาเดียวเท่าเดียวกันมาอะไรซะลูกชุมายะเลยสออะเรามาเมียเราเลยกูกูนั่นลงตัวเองไปแล้วเส้นยันชีกูยกขันอะไรเองมาเมียบุเสียเองมาเมียบุ ยี่ละช่วยชาญนี่เลยสุดเลยวันนี้เราสิ้นยศนาชีอะไรวะเช่นนี้เนี่ยพี่บีเปลี่ยนนี่เลยพี่เปลี่ยนเสียมีอะไรพี่เลยสิ้นยศต้องได้เชียวไม่นี่เรื่องอะไรงานดีอยู่เพ่เนี่ยเพียงอะไรดีอยู่เพ่ลูกไม่เสียมีเสียนาลูกสิอะไรลูกที่มีนี่เสียชีเลย ไอ้ลูกเทนี่เรื่อยสุดเองอาตังลีจะคู่เวสนาจีกูกรายสกับพี่โอเรอาตังแม่พี่พี่ตุ้มยาสกับพี่โอเรอาตังแม่พี่พี่ติชาสุสัยวินาทองจีแต่เช่นนั้นนาทองน่าแม่พี่พี่ตีลงนั้นนาทองน่าแม่พี่พี่เสียก็อาตังนี่ฮะเปลี่ยวตัวมันน้องก็อาตังบ่อนาเลยไอ้ริบบอมันไล่ตายานี่ละอ๋อ สกายเบียวลูกชิ้นเนี่ยชีกาตันเนี่ยเบียวนี่แหละนอกจากตันเนี่ยดิดดิลล่าเลยเออมันเยอะสุดละลงกูทิ้งชาที่ตันจีไรเองปูทิ้งชาตันดูเบยยศิยามีอะไรเส้นสวาเลยเบียวลอยนี่เลยน้าจ้าอะไรตันเบียวลอยเดือดเลยนักข่าวงานนั่งชิวอะไรน้าหาเลยเบียวลอยนี่เลยเลยอาบอดีเลยอะไรยาตาเลยเบียวลอยนี่เลย ขณะกูบอกมาที่ด้วยที่ด้วยมันจะมีอะไรเบียวลอยนี่เลย
ยาสีเนี่ยอศีย่าสีก็เมียได้อศีอายุน่ะเป็ดตัวเราหมอบูเมียเนี่ยญาติก็เลยย้วยตัวไปนาเนี่ยอตันอตันก็ตาเป็ดตัวเราหมอบูนาเนี่ยก็เลยเป็ดตัวไปนักเข้าเนี่ยอนะคนน่ะย้ายไล่ได้นักเข้าไม่เข้าดอกทีอนะเป็ดตัวเราเนี่ยคนน่ะนักเข้าไม่เข้าดอกถ้าเอาถ้าอติผิดละได้อย่าละผิดคณะกูที่ด้วยมาเลยเว้ยที่ใต้มั้ย ไอ้ยาดามาเลยเว้ยดีใจไหมเอ๊ะหรือชีวิตชาวเปลี่ยนเลยนี่เลยตัวเดียร์นี่กูสิ่งที่ต้องได้ชินเนี่ยตั้งแต่ถึงขาดดูอันนี้สารนุปติลูกคอร์กูใส่ลิสต์อะไรปูเทียนชาวเราบุตรเหรอคุณใส่เดี๋ยวมั้ยจะให้ใส่เดี๋ยวมั้ยใส่หาเปลี่ยนเลยนี่เลยสัวไม่ได้มาเทียนชาว เออดีกรรมฐานกูเลยเว้ยสิ่งนี้ต้องได้ไปรู้นี่ยังไม่แต่อะไรกรรมฐานจะคุ้มเว้ยน้องงั้นนะแบบกรรมฐานจะรับปารองมรณะติญญาขอปณะตาอิสระดันตุปัติดาหอดีเลยมรณะติญญาสุระติยามิสุระมัตตาติยามิสุระมัติญญา แบบยังสิเนี่ยกูไม่ได้รู้ไม่เที่ยนเลยรู้สูรเลยแต่ยังไม่ที่จริงที่ยังหาลูกได้ผมยังเลยลูกยังได้หาเอ็มดามะตัวเราเนี่ยแต่มันเนี่ยที่ส่งยิ้มมาเว้ยส่งได้เลยสระแล้วกูยังที่ส่งมุตัวเราเองที่ส่งมุ ที่เช่นเดียวกันตัววะนี่มันก็ในเรื่องเช่นมาปูพี่เราในลงทุนสิ่งนี้ที่เราในลงทุนสิ่งนี้จะเอาไปบ้าพี่เราตัววิ่งก็ปูพี่ละอันที่เนี่ยปูเดล่ะอันที่เนี่ยปูเดล่ะที่ตัวเจ้าที่เช่นเดียวกันยังใช้วันละเรื่องสูตรเอ็ดเจ้าเรา แต่จริงๆเราสิ่งนี้ต้องได้ส่วนกันนี่คือมาส่วนเราอาบิสกามหกคนเนี่ยชาวเดลูต้องเที่ยงเอาเที่ยงเลยอามันอะไรอามันที่อย่างจุดอาจารย์นั่นแหละพี่เด็กมันที่เช่นฮะสิ่งกูยืนเที่ยงสี่เลยบ่แต่ยามมาสุราอุติลาเรปุกุดียาฮะกูยืนเที่ยงสี่เลยสิอาริเดล่ะ เราตีจริงที่อาสระเฉยมีเพียบปนไหนเนี่ยลูกกว่าสิ่งนี้ต้องได้ผู้ไม่ได้มาเยี่ยจีเลยลูกสุดลูกกูต้องนำมาสิ่งนี้ต้องได้เนี่ยไหมยศอาบยังก็ฮอร์เรอเตสุระดูเรียบร้อยเตสุระอายุอุปยศกันเดียวกับพันธุ์ที่เป็นอะไร ชีวิตเด็ดเดียวนั่นเดียร์นี่เนี่ยดูพี่เด็ดนั่นชีวิตเด็ดเดียร์ตัวฮะเชื่อเดียร์นั่นเดียร์นี่กูสอนเชื่อเด็ดอะไรลูกขอเลยอย่าตัวโตเอริตบ่าวเดียร์นักคุณลุงฮะเจ้าหน้าที่เชื่อแล้วพี่ลูกตัวกูเรื่องก็ใครมาหูมีชีวิตกูไม่ใครมาหูพี่เอตุเอตแต่ดังเลยฮะลุงกูตัวเราเนี่ย ยศอาบยังก็หอดอะไรที่อันเดสุราลีชีวิตวิจารณ์นั้นวิจารณ์ลูกสุเรตบ่าวเดียร์ลีฮะสั่งเลบีโรชินดันเนบูด้วยบาลูอาญาโรบาลูอาดงสุยอัตตาตาปัตตาตุปะนิปะจังปัตตาตุปะพัจจังปัตตาตุพัจจังแต่ ชูตุนชูโตอันนั้นชูเจนเนสสันนี่อันนั้นไม่ชูรอบุส่วนตีตัวไหนอันนั้นเอาท้ายเนี่ยตีตัวไหนอันนั้นไม่ชูในอันลุงเลยเนี่ยดีอันนั้นก็ไม่ใช่เนาะเออแต่เช่นนี้เช่นนี้ชูตุนชูโตเลยเนสสันนี่เลยดูเปล่าเลยไปอันลุงเลยตีว่าเลยดูเปล่าแต่ไม่ชูในอันลุงเลยลูกเชื่อตีตัว เออเราลุยเอ็ดสุราถ้าเลี้ยงวันลีลีเนี่ยสัสสับีรอนี่เลย
Now, Sahara, but then needed Sahara Massine at this own one in it. Tully will in it, but the day Sahara, but the day. No, do what do yet in his arm, she will do a good year in it, the shinier. Upon my bonnet, do wrong way. Pound I me leave if you see me go leave if you turn her cheek. Any meat out Kaleha. Babo my yet in the arrow, so. Misa leave. Misa ye, Misa so you the sea lay. Pawaging a lay to bo, or see Jensa. No. Anyma, Misa ye, sea ye, lay ye. Any don't we a bamboo mooling at the Yatiniara. They bait the Alush and Eddie, me a jangamave. Misa come by and jangamave. See, come by and jangamave. Ero do ye yati muha. Visa ye, see ye, lay ye, tap and bone ye. Rodu, deshimuma, di boma yeti near eso. Ella di pelata and edi and edi, meet up with yato. Ella lue, lue, de haleve. That shoot twin niraru, saharau. Tihari boma, shati beer on near up shade. The cougu, yoke doara ne. ဒီအသက်လေးဟာဆုံးရှုံးသွားမှာပဲတိကျတယ်။ဒါကြောင့်မို့လောဘကျမ်းမာနေနေလူတွေကအစီရင်နဲ့တွေးလိုက်လို့ရှင်နဲ့တိတ်သွားကြတယ်။တခုခဏကိုထိလိုက်တာနဲ့သိဆုံးသွားကြတာလေအများကြီး။အသက်အန္တရာယ်လို့ပြောကြတာလူတွေက။အသက်ကအန္တရာယ်မတမ်းမြောက်များတယ်။အမတမ်းမှလူညံ့သိမ့်မွေးတယ်။သူ့ထိမ့်ဖို့လွန်ခက်တယ်။ ကိုဗစ်နဲ့တွေ့လို့နက်ဂတီဖြစ်သွားပြီးပိုစတီဖ်ဖြစ်သွားရင်လည်းခံရဗျာတိနိုင်တာပဲလေအဲ့တော့သေးစရာအကြောင်းတွေကအလွန်များလို့တိမင်းရဲ့စစ်တပ်တွေကအလွန်များတယ်လို့ရသော်ဗျာဟောတာနာဟီနောသင်္ကရန်တေနမဟာတေနိနမစ္ဆုနာမဟာတေနသူ့ရဲ့စစ်တပ်ကများတယ်ဒီအသက်ကလေးကိုဖျက်မဲ့ ပြစ်မဲ့လက်နဲ့တည်းကအလွန်များနေတယ်။သေဖို့အကြောင်းအရာတွေကအလွန်များတယ်လို့ပြောတာ။အချို့ကားဖြင့်ပြောထားတဲ့အခါကျတော့တက်တန်းကုံရင်လည်းသေးပဲ။ကန်ကုံရင်လည်းသေးပဲ။တက်တန်းနဲ့ကုံနဲ့ကန်နဲ့ကုံနဲ့နှစ်မျိုးလုံးကုံလို့လည်းသေးနိုင်တယ်။မကုံသေးခင်လည်းအစီရင်နဲ့သေးနိုင်တယ်။အသေးချင်းတရားလေးမျိုးဆိုပြီးတော့ဖော်ပြတာနော်။တက်တန်းကုံလို့သေးချင်း ကံကုံလို့သေးခြင်းတဏ္ဍနဲ့ကံနှစ်မျိုးလုံးကုံလို့သေးခြင်းအစီရင်နဲ့သေးခြင်းဥပ္ပစေရကံလို့ဟောသေးစရာအကြောင်းနေရာအများကြီးအဲ့ဒီအစီရင်ဆိုတဲ့အထက်မှာဒီဥပ္ပစေရကဆိုတဲ့အထက်မှာပါပါတော့ဆိုယောဂါတွေလည်းပါယောဂါဖြစ်လို့သေးတာလည်းပဲဒါအစီရင်လို့ဟာမျိုးပဲယောဂါဖြစ်ပြီးသေးတော့ ခဏခေဆိုရင်ဘာဝေးမှာတောင်2000ရှစ်ရှိသွားပြီလေသေဆုံးတဲ့လူတွေကိုပြယောဂနဲ့သေဆုံးသွားတဲ့လူတွေအကဘာမှာဆိုနေတာမဟုတ်လေဒါရီယာသူတို့တည်နေစီလို့တည်ကြတာမဟုတ်ဘူးယောဂနဲ့တွေ့ပြီးတော့မခံနိုင်လို့တည်သွားကြအရှာတည်သွားကြအဲ့ဒါလူတွေရဲ့အသက်ဟာ အနည်းရီဝင်းရနေတဲ့အနေထားမျိုးကိုဆင်ញင်သုံးသက်ကြည့်တာကိုပဲမရဏတင်ညာခောပနတာအစ္ဆတံသူပတ္ထိတာဟောဒီတဲ့ဒီနိုင်နေဆိုတဲ့အမှတ်တင်ညာကိုကိုမထားပါအဲ့ဒီထားခြင်းကြောင့်ဘာအကျိုးရှိတော့ဒါတွေးနေဘာအကျိုးရှိတော့မမေးမလျော့နေတဲ့တတိကောင်းလာတဲ့အကျိုးတဲ့လူကနှုတ်ဆိုမေးတာလေကိုကမသေးဘူးထင်ပြီးလှုပ်ချင်လှုပ်မယ် လုတ်ချင်ရဆိုတာဘာတွေလုတ်တော့အကုသိုလ်တွေလုတ်တော့ဗျာကောင်းတာလုတ်တာနည်းနည်းပဲเนาะလုတ်ချင်ရလုတ်ဝင်ဆိုတာမကောင်းတဲ့ဘက်ဖက်လုတ်ချင်တာတူပါဘယ်တတ်တော်ဘက်ဖြစ်ဖြစ်မကောင်းတဲ့ဘက်ပပတမိန်ရမတိမနောဆိုတဲ့အတိုင်းလူစိတ်ကမကောင်းတဲ့ဘက်မှာပြောတာအဲ့ဒါလို့ဖြစ်လာတယ်အဲ့ဒီတော့ဒီကမ္မထံ၅မျိုးမြတ်စွာဘုရားပြေးတယ်ပြန်ချုပ်ပြီးတော့ပြောရမယ်ဆိုရင်ပရမကမ္မထ
ကိုယ်ခန္ဓာကိုယ်သူတော်ခန္ဓာကိုယ်ရဲ့မတည့်မတည့်ရုံစပွဲဆိုတာကိုအချိန်ချင်းထထတွေးပါဒါကမ္မထာထုတ်တာပဲเนาะချိန်ချင်းစဉ်းစားပါဘယ်လောက်ထိအောင်စဉ်းစားမလဲသူ့ဘောမှာလဲတွေ့တာမှုမရှိအောင်ကိုယ်ခန္ဓာကိုယ်ဘောမှာလဲတွေ့တာမှုမရှိအောင်တွေ့တာရဲ့ဆိုတဲ့တဏှာပြတ်သွားသည်ထိအောင်တွေးစဉ်းစားအချိန်ချင်းထထကြည့်တဘာဝတိုင်းကြည့်တာကိုအနုပတ္တိလို့ခေါ်တယ် အနုဆိုတာတကယ်အစစ်မှန်တိုင်းသို့မဟုတ်အထက်ထပ်ပတ္တိဆိုတာညာနဲ့ကြည့်တာမတင်တယ်ဘူးဆိုတာညာနဲ့အချိန်ချင်းထပ်ထပ်ကြည့်တယ်အဲ့ဒါကိုပဲကမ္မထာထုတ်တယ်လို့ပြောတာပဲเนาะနောက်တစ်ခုကအာဟာရပဋိကူလသိညာတယ်ကိုစားတဲ့အစာအာဟာရဒါစားတဲ့အချိန်မှစဉ်းစားညာတော့ပြင်အစာမသိတာတွေကလည်းရှိတာဟုတ်တော့စားတဲ့အချိန်မှလည်းပဲ ရှင်ရှာဝဲကိုနှလုံးသွင်းပြီးတော့စားရာသတဏှာကိုဖဲတာဒါကခုနကကိုယ်ကာယဘောမှာတွေ့တာတဲ့တဏှာကိုဖဲတာအဲ့တော့တဏှာကလည်းအမျိုးစုံတွေ့ရတာသူကတဏှာမတွေ့ရရင်တဏှာတွေ့ဟုတ်တယ်မဟုတ်လားတဏှာဆိုတာသူကပြောင်းသွားတာလေဥပမာတစ်ခုပြောမယ်ကိုကမော်ရမျက်နဲ့ကာကြီးတစည်းဝဲထားတယ်ပတ်စံလို့အဲ့ဒီကာကြီးရောင်းလိုက်တယ် ปรมาธิกายีကိုတသသနဲ့နေတာအဲ့ချိန်မှာကားမှာတစ်ခုဖြစ်မှသူစိုးရင်ရောင်းထုတ်လိုက်တဲ့အခါကျတော့ကားပေါ်မှာအာလျာပြတ်သွားပြီတော့ကားအရာတဲ့ကွေတုံးကြီးပေါ်မှာရောက်သွားတယ်တဏှာအဲ့ဒီရောက်သွားတယ်ကွေတုံးကြီးပြောင်းမှာစိုးသွားပြီအဲ့ကျအဲ့ငွေကရွှေဝယ်လိုက်တယ်ဆိုရင်ရွှေပြောင်းမှာစိုးသွားပြန်ပြီငွေမရှိတော့အဲ့ကျတော့ရွှေအဲ့ဒီနေ့တစ်ခုဝယ်လိုက်ရင်အဲ့သူဝယ်သွားရင်ပြောင်းပြ
Hobo my share, you were a bit, bit. Lule told you, eh? A cookies of Borom Yadi, who down at dwelling, did down at dwelling. Do any change at dwelling? Pialabia is over to a yam, not the old dwell of ya. Now the only pian, not the old dwell ya. We must not wait at all, sir, Madame Tin Sharable, no? And anyway, deny the body aha. Do that. Tatara, tatara, pina dini. To message my horror, Madame Mandavaja. Tatara, tatara, pina dini. Who do I like, dee do I like, who y'all like, dee y'all like, do knit the daddy up, ya, you. You see, I mean, I ain't at San Iomo. A tan jalo jayle, a tamo. A nan le jayle, a namo. A yada wo jay, yada wo. What do a pion pion be do any rave? Do a twani rave? Ya, would a cook up eat a cook be pion. Era jono, titanari piogeon, choose a atoara, pitipo. Logaji, yep, yozam gona uleve, singes in the army. Then Kara diari, yep, mere the wari ule, changing tata singing don diame. No suma. Pawama disunion, sundare, sure, digendia uleve. Goyen in the lunima, mere. The dine, singing don diame. Tika metanga mu fiahor. Killan up Shibiro, Ari ne, Lumma Pillo, Arem, a lady, we say. Ting arm you there. Kabatang arm you, a two gyu sabido, shoo are. Elo shoo lushi, Tibugua. But they came, Marie Medua, Yahana Pshatonimare, Diaru Yatonimare, Yasuva, Luhora. Not see that they were, Majagi Mave. Majagi Mave, Kilida, Adwari, Kingware, Yahana Pshanimare. So, bro, up it, Harum, yes, of ya. Tick of a tongue, I goody. Good Josa, I told him, Messu. But they gave me a hand up to the one I married. Dajau, Tito Danliha, Kilana, Yahanigu, Tita, Hore, Topshilu, Majama, Dumian, alone doing Daya, Sorago, Madana, you jab, eat it, come on. Yaburai, somewhere, die, come a tongue, low so dima. အတိညာနဲ့ဆင်ញင်စံစားခြင်းပဲဖြစ်တယ်။ဒါကြောင့်ဆင်ញင်သုံးသပ်ခြင်းအပြင်မကန်တဲ့အတိအမြင်တွေကိုရရှိနိုင်တယ်လို့ကိုယ်စီကိုယ်စီမှတ်သားပြီးတော့ထို့ရတွေဟာကမ္မထာလောက်ကိုနေစဉ်ဘဝမှာဒီလိုဆင်ញင်သုံးသပ်ခြင်းဖြင့်ပြုလုပ်ကြမှာဖြစ်တယ်လို့တတိထားပြီးကြိုးစားအားထုတ်နိုင်ကြပါစေကုန်သတည်း။အာမင်
She's a champ, no? Hello, are you be beater, ta? Kudu shimya to are you be? Shimpeya, Piyadvi dodo di, Dhamma adinya, Yashi jaya, Shidanya leye, Dhamma dave, Sen jemba, Pulo jayui, Amada dana, Dhamma dana, Deya alurogo, Pilu java goi, Deya romya go, Yodhi limya swa, Mama dada, Ayung thaliye, Naja java goi, Deya romya go, Tadava utu, Asuzu ropshin, Puzo java goi, Yane yaku, Ato pulo jaya no, Igamu, Igudo suzu di, Levan chandai, Ajang tauban, Pipazi dari, Igamu I, Apova gago, Ami apa, Apo apa, Seadamama savi, Kavadu kavada, Lunab yama, Tadoa miado a, Amya amya, We nga bago I, Kudu amya, Kozi yaja gondi pivi, Kosei nipsia, Chanda jadi, Pija bazi gondadi. Yeah.